ስቡሕ ኵሎ። ሃሌሉያ። ሃሌሉያ። ወይነበይ በከመ ጸልየ ኀቤከ እግዚአብሔር አምላክየ እንዘ እብል ከመ ጸወንየ ወኮንከ ወታድኅነኒ ሌሊተ እምጸላኢ። ወዐቃቤ ትከውነኒ ወእትዌከል ብከ ምእመንየ ወዘመነ ፍርቃንየ ረዳእየ ወምስካየ ወሕይወትየ ወታድኅነኒ እምእከይ። እደከ ፋህየ። ሃሌሉያ። በስብሐት እፄውዐከ ንጉሥየ ሚካኤል መልአክ ወጸልይ በእንቲአነ ወበእንተ ነፍሰ ኩሉ። መልአክ ይቤሎ መላእክት መልአከ ኪዳኑ ለክርስቶስ ሰላም ለኪ። ማኅበረ መላእክት ትጉሃን ሰላም ለክሙ። ማኅበረ ነቢያት ቅዱሳን ሰላም ለክሙ። ማኅበረ ሰላም ለክሙ። ማኅበረ ሰማዕታት ሰላም ለክሙ። ማኅበረ ሥላሴ ግቡኣን ወሰላም ለማርያም በእሳት ማኅበረ መላእክት ወሰባይነ ክርስቶስ ሰላም ለክሙ ሰወቀ ስታፉየ ለውዳሴክሙ ፍሬ ማሕሌት እምልሳንየ ምስሌየ ሀልዉ ወምስሌየ ቁሙ። ለማርያም ሰላም ተሳተፈ ስብሐተ ህልው ሰላም ለመላእክት ወለማኅበረ በኵር ጽፉዓነ መልክዕ ወስም በሰማይ ዘላዕሉ። ሰላም ለአብ ገባሬ ኵሉ ዓለም ለወልድ ሰላም ወለመንፈስ ቅዱስ ሰላም። ለማርያም ሰላም ለወልድ ሰላም። ሰላም ለነቢያት ወለሐዋርያት ሰላም ለሰማዕታት ሰላም ወለጻድቃን ሰላም። ወለመንፈስ ቅዱስ ሰላም ኃጢአተ ዓለም። ኃይልየ ሥላሴ ወጽዋዕየ ሥላሴ በስመ ሥላሴ ቀጠቅጥ ከይሴ። እምኔክሙ አሐዱ እግዚአብሔር ቃል ተፈጸመ ተስፋ በማርያም ወበቀራንዮ ተተክለ ተፈጸመ። በማርያም። ድንግል። ወበቀልሃ። ተስፋ አሐዱ። ተስፋ። እግዚእ። ቃል። ተክለ። መስቀሉ። ወመንፈስ ቅዱስ። በመስቀሉ ኮነ። ሕይወት። ሃሌሉያ፣ በመስቀሉ ሃሌሉያ። ቅዱስ። ተፈጸመ ተስፋ። በማርያም። ሰላም ለክሙ ሚካኤል ወገብርኤል ሱራፌል ወኪሩቤል ኡራኤል ወፋኑኤል ሱርያን ወአፍኒን ወራጉኤል ወሳቁኤል። ወሰላም ለቅዳሴክሙ ትጉሃነ ሰማይ ዝክሩነ በጸሎትክሙ። ሰላም ለክሙ ሚካኤል ወገብርኤል ሱራፌል ወኪሩቤል ኡራኤል ወሩፋኤል ሱርያል ወፋኑኤል አፍኒን ወራጉኤል ወሳቁኤል ሊቃናተ ነፍስ ዘሰማያዊ ማኅፈድ በእንተ በጉዕ ዕቀብዋ ለዛቲ ዐጸድ። ሰላም ለክሙ ሚካኤል ወገብርኤል ሱራፌል ወኪሩቤል ኡራኤል ወሩፋኤል ሱርያል ወፋኑኤል አፍኒን ወራጉኤል ወሳቁኤል። ወሰላም ለከናፍሪክሙ ከመ ትዕቀቡነ ተማኅፀነ ለክርስቶስ በደሙ ሚካኤል ወገብርኤል ሱራፌል ወኪሩቤል ለትሴብሕዎ። ሠአሉ ለነ አስተምህሩ። ሰላም ለከ ሊቀ መላእክት ሚካኤል ወዲበ ሠናይትከ ዓዲ ለሰብእ ሣህል። ሰላም ለከ ንስረ እሳት ዘራማ ማሕሌታይ ሚካኤል ማሪረ ዜማ። ለማኅበርነ ከዋላ ሐቀ ወፍጽማ መርነ ኪራዝ። ሰላም ለሚካኤል ዘነድ ሱራሁ ይትከሀን ወትረ በበምሥዋዒሁ። ሰላም ለልሳን ለአጽፋረ እግርከ ፍንዋተ ረድኤት ወተኀልፎ ዘተዳይቆ። ሚካኤል ቀዳሴ ንዌ። ወጥዕም ዝክረ ውዳሴሆሙ ለነቢያት ወሐዋርያት ለጻድቃን ወሰማዕት። አእላፍ መላእክት ዘርአ ማዕያላት ለምልእተ ጸጋ ማርያም ቡርክት ወለሥግው ወልዳ ነባቤ እሳት። ዝክረ ወድሶታ ለመንፈሳዊት ርግብ ዘመና እምከናፍሪሃ ይውኅዝ ሐሊብ ተጸውረ በማሕፀና እሳት ዘኮሬብ ወኢያውዐያ ነድ ወላህብ። ማሕፀንኪ እግዝእትየ ማርያም ይከብር ምስብዒተ እምጽርሐ አርያም ዘላዕሉ እምኪሩቤል ትርብዒተ። ጾረ ዘይጸውር መለኮት አግመረ። ለእግዚአብሔር በእንተ ኩሉ ዘገብረ። ማርያም እግዝእትየ ዘኢይሜትኪ እሳተ ድኅረ በጽሐ ልሳኑ ዘለኪ ቤተ። እንዘ ተዋሕዶ ይጸንዕ መለኮቱ ወኃይሉ። ልቡና ያብርህ ለማይ ጥበብ ስነ ሣህሉ። ማርያም እግዝእተ ኩሉ ዘታሕቱ ወላዕሉ። ሰላም ለዝክረ ስምኪ ዘመንክር ጣዕሙ ለወልድኪ አምሳለ ደም መሠረተ ሕይወት ማርያም ወጥንተ መድኃኒት ዘእምቀዲሙ ኪያኪ ሠናይተ ዘፈጠረ ለቤዛ ዓለሙ ይትባረክ ወይትሐኰት ስሙ። ልደትኪ ወዕፁብ ግብርኪ። ዐምደ እሳት ጾምኪ ወልድኪ መድኃኔ ዓለም ዲበ ሰላም። ሰላም ለዝክረ ስምኪ ዘኢረከቡ ተፍጻሜተ ወላዲተ ሰማይ ወምድር። መድኃኔ ዓለም ሞተ። ወሰተይከ በእንቲ አየ ከርቤ ወሐሞተ ወሐሞተ አቅረብኩ። ንስቲተ። ከመ መድኃኔ ዓለም ተወከል እንተ አቅረብኩ። ንስቲተ። መድኃኔ ዓለም አቅረብኩ። ንስቲተ። በእንቲአየ። ከርቤ ወሐሞተ በሞተ ዚአከ። ከመ ትክትብ ሞተ። ለዝክረ ተፍጻሜተ መላእክተ ሰማይ። ወእለ ለመዱ ንባተ። አቅረብኩ። ንስቲተ። ዘሰተይከ። ከርቤ ወሐሞተ በሞተ ከመ ትክል ሞተ። ለዝክረ ስምከ። መላእክተ ሰማይ ወአቅደምከ። ለጽድቅ። ቅዱስ። አክሊለ አቅደምከ። ጸግዎ ጸግዎ መንፈስ ወአቅደምከ። ጸግዎ። ጸግዎ መንፈስ አክሊለ ጽድቅ አስተዳሎከ በሰማያት። አክሊለ ጽድቅ። አክሊለ ጽድቅ አስተዳሎከ በሰማያት አክሊለ አክሊለ ጽድቅ አስተዳሎከ በሰማያት አክሊለ ጸግዎ። አክሊለ ጽድቅ። አክሊለ በሰማያት አክሊለ ጽድቅ በሰማያት አክሊለ ሞተ በሞት ከመ ሞተ። ሰላም ለስእርተ ርእስከ ለተወክፎ ሥቃይ ዘአጽነን ወለርእስከ ሰላም ከመ ይቤዙከ ፍርሃ ወደንገፅ እከየ ለሔዋን እምነ። ለገጽ ዘይቀትል በድንጋጼ ዘምስለ ቀራንብት ክልኤ እልወ ዓለም ዘቆምከ ዘገሰጸ አድኅነኒ በኪዳንከ። እስመ ልሳኑ በሊኅ ወሥርሑ ለማዕዜ። መድኃኔ ዓለም ክርስቶስ ነፍሰ ሲአየ እግዚአብሔር መዋኢ። ጻዕር ወባሕታዊ። መድኃኔ ዓለም ዘቆምከ በአፍከ ወሐና በከመ ሰማዕኩ ዝና እንተ ይበቍዐከ ዘዚአየ ሙስና። ለከናፍሪከ ወለአፉከ ዘጥዕመ ከመ ወይን ከራሚ ምዕረ ሐሞት ፍጹመ። መድኃኔ ዓለም ክርስቶስ ዘትገብር ተማኅፀንኩ በኪዳንከ ኢታስምዓኒ መርገመ ፈጣሪ ዕለት ትመጽእ ዳግመ። ሰላም ለቃልከ በዲበ መስቀል ዘከልሐ ወለእስትንፋስከ ኅቱም ጊዜ ሰቀሉከ አሜሃ። መድኃኔ ዓለም ስረይ ኃጢአትየ ብዙኃ ወኢታማስና ለነፍስየ እስመ አርከሰኒሃ። በላዕኩ ሥጋከ ንጹሐ። ክቡር ወልዑል ወለክሳድከ አይሁድ ዘኀብእዎ በኀበ። መድኃኔ ዓለም ክርስቶስ በቀራንዮ ስቁል በለኒ ማርቆስ በእንተ ማርያም አልቦ እንበሌከ ቃል። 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 ክርስቶስ። ሰላም ሰዓት። ሓደ። በሐብል። በቀራንዮ። ስቁል። በለኒ መሐርኩከ፣ በለኒ መሐርኩከ። በእንተ ማርያም። በለኒ መሐርኩከ፣ በለኒ መሐርኩከ። በእንተ ማርያም። እስመ አልቦ ዘእንበሌከ ዘይሜህር ቃለ መድኃኔዓለም። እስመ አልቦ ዘይሜህር ቃለ መድኃኔ። እስመ አልቦ ዘእንበሌከ ዘይሜህር ቃለ መድኃኔዓለም። በለኒ መሐርኩከ። ማርያም። እስመ አልቦ ቃለ መድኃኔ ዓለም። እስመ አልቦ ቃለ መድኃኔ ዓለም። አልቦከ። በእንተ ማርያም። ማርያም። እስመ አልቦ ምስሌከ። ዓለም። ዓለም። ማርያም። እስመ አልቦ ዘእንበሌከ። ቃለ መድኃኔ ዓለም። እስመ አልቦ ዘእንበሌከ። ዘይሜህር ቃለ መድኃኔ በለ መሀርኩከ። በእንተ ማርያም። በለ መሀርኩከ። በለ መሀርኩከ። በእንተ እስመ አልቦ ዘእንበሌከ። እስመ አልቦ ዘእንበሌከ። ቃለ መድኃኒ። መሀርኩከ። በእንተ ማርያም ድንግል። እስመ ቃል። ወበእንተ ኵሎሙ ቅዱሳኒከ። ማርያም ወላዲትከ ወበእንተ ዮሐንስ መጥምቅ በእንተ ማርያም ወላዲትከ ወበእንተ ዮሐንስ መጥምቅ ርድአነ፣ ርድአነ፣ ርድአነ ወትረ በኃይለ መስቀል። ርድአነ፣ ርድአነ ወትረ በኃይለ ወትረ በኃይለ መስቀል። ማርያም ወላዲትከ። ዮሐንስ። ዮሐንስ መጥምቅ። መስቀል። ዮሐንስ መጥምቅ። መጥምቅ። ወላዲተ ማርያም ወላዲተ መጥምቀ መስቀል። መስቀል። ወላዲተ ዮሐንስ መጥምቅ። መስቀል። በኃይለ መስቀል። በለኒ። ባርኩከ በእንተ ማርያም ድንግል እስመ ሰላም ለመታክፍቲከ እለ ጾራ መስቀለ ወለዘባንከ ክቡር በዘባነ ኪሩብ መድኃኔ ዓለም ክርስቶስ ዘኢተአምር በቀለ ተማኅፀንኩ በጻድቃኒከ እስመ ወሀብኮሙ ቃለ እጸውዕ ስመክሙ እምድር ቢለ። ሰላም ለእንግድዓከ ሕፃውንት መኩል መስቀል ዘሐቀፈ ወለሕፅንኪ ሰላም ከመ ይቤዙ አእላፈ። ጻረሩኒ ዘልፈ በዐራተ ቤታ ለሲኦል። ለቍርባንከ ወለልማትከ ማዕድ አመ ዲበ መስቀል ተስፍሐ መንገለ የማን ለከ ክርስቶስ መድኃኔ ዓለም ከመ ታብአኒ መንገለ ገነት ኀበ አልቦ ደዌ ወአልቦ ሕማም። ሔዋን እምነ መታዚያ ለነፍሰ ኃጥአን ምስጋ ወአንተኑ መድኃኔ ዓለም ለዓለም። ቅዱሳን ዘበላዕሌሆሙ መድኃኔ ዓለም ክርስቶስ ዘታተኒ ለምእት። ይብልዋ ለነፍስየ በከመ ይቤ ዳዊት እስከ ሰላም ላቺ በኵሉ ሰዓት። ሰላም። መድኃኔ ዓለም ክርስቶስ ምሉአ ምሕረት ከመ ተከዜ ታስምዓኒ አእዜ እብለከ አምላኬ በኵሉ። ሰላም። መድኃኔ ዓለም ክርስቶስ ሕፃን ወአረጋዊ እፎ እፎ አከብከ ለነፍሰ ኃጥኣን ኖላዊ በዐውደ ጲላጦስ መስፍን። ሰላም። እግዚአብሔር ረኃኒ እግዚአብሔር እስመ አንተ ክርስቶስ ለነፍሰ ኃጥኣን ሕይወቱ። እግዚኦ እግዚኦ ኢንጥፋእ በከንቱ። ኵሎ ፈቂዶ። መድኃኔ ዓለም እስማኤል አልቦ እንበሌከ ክርስቶስ በሰማይ ወበምድር። መድኃኔ ዓለም ክርስቶስ አድኅነነ ወሀበኒ ቤተ አቡከ አመ ይገብር ከብካቦ ዘእንበሌከ ተአምር አልቦ። ሰላም ለሐቌከ ኃይለ አርያም ዘቀነተ ወለአቍያጺከ ሰላም ጊዜ ታወፅእ። ድክ በቅራጠ ሐጺን ልኡክ እንበለ አበሳ ወጌጋይ ገባሬ መላእክት። መሐረኒ ሊተ እግዚአብሔር ጊዜ ምጽአትከ በዕለተ ፍዳ እስመ አልቦ ዘከማየ። በደመ ቅንዋት እለ ለብሱ ዘምስለ አእጋር ክልኤቱ ውስተ ብሔረ ሞት አመ ፈለሱ። መድኃኔ ዓለም ክርስቶስ ቃለ አና እግዚእ እስመ ኀቤየ ታንሥእ እስመ አንተ አምላከ ኵሉ ለዓለም። ሰኮናከ ፍጻሜ ፍቅር፣ ፍጻሜ ፍቅር ወሰላም ዘወረደ ከታሕተ ለቤዝዎ ኵሉ ዓለም። መድኃኔ ዓለም ክርስቶስ ኃይለ አርያም እፎ ኀዙከ ከመ ገብር ርቱዕ። እለ ጻመዉ ወሀፉ ወለአጽፋረ እግርከ ሰላም በፍና ለአእባን። ዓለም ክርስቶስ ዘይትረገም ለዳዊት ፍቁርከ በከመ ይቤ መጽሐፍ ለጻምው በዓለም የሐዩ ለዝሉፉ። ሰላም ዘዐቀብዎ በዐውድ ተጋቢኦ ደርገ። መድኃኔ ዓለም ክርስቶስ ይትኀበእ እስመ ዘለከ በልሳነ ሥጋ ድኩም እስመ አልቦ ዘከማየ በቅድሜከ። መድኃኔ ዓለም ለቆምከ ዘአቀምዎ በአብ ተጋቢኦሙ ደርገ በቀራንዮ አይሁድ። ክርስቶስ ኢታበነ ለባዕድ እንዘ እስእለከ አነ በልሳነ ሥጋ ክቡር እስመ አልቦ ዘከማከ በካኤ ዘመን። ሰላም ለሰዓተ ነፍስከ። በዲበ መስቀል ቆመ። ሥጋከ ምዑዝ። ዓለም ክርስቶስ ተመሰለ። ፀሐይ ይጸለል ወርኅኒ ተመሰለ ደመ። ክርስቶስ። ክርስቶስ ከመ መድኃኔ ዓለም ክርስቶስ ክርስቶስ። ኢየሱስ። ኢያሱ። ወሰማይ ሶበ ሞትከ ወተቀበርከ ኀበ ኢተቀብሩ ለሔዋን ውሉዳ። ትንሣኤከ ትንሣኤ ጻድቃን ዘከሠተ አቅብተ አቅብተ መቃብር አእላፍ እንበለ ይስምዑ። ሰላም ለትንሣኤከ ትንሣኤ ጻድቃን ዘከሠተ አቅብተ መቃብር አእላፍ ዘእንበለ ይስምዑ ግብተ መድኃኔ ዓለም ክርስቶስ ዘኀሠሠ ትቤሎሙ ለአርዳኢከ ዐርዉ ኆኃት ርግዘተ ገቦየ ትርአዩ ሊተ። ሰላም ከመ መድኃኔ ዓለም ክርስቶስ። እንዘ ሥዕለከ ገብርኤል። ለዕርገትከ በዘባነ በዘባነ መቅረዝ። በዘባነ መቅረዝ። ወነጐድጓድ። የዓለም ክርስቶስ ይቤሉከ ለለ ዕለቱ። ዘፈጸመ ኃጢአትየ። አልቦ ዘከማየ ኀበ ኃጢአት። መድኃኔ ዓለም ክርስቶስ ዓለመ በደመ ገቦከ ኃጢአትየ አመ ለኰንኖ አቄርብ ወትረ። አቄርብ ወትረ ስብሐታቲከ በሕማም ወበጻዕር በብካይ ወጋህ። ወደብር ዘሥዕለከ። አጽምአኒ በእዝን ወተወከፈኒ ነገረ መድኃኔ ዓለም ክርስቶስ በዐውደ ጲላጦስ። በእንቲአነ ከመ ሰብአ ለሞት። በእንቲአነ እንዘ አምላክ። ኦ ሊቀ ካህናት ከመ ሠራቂ ውሉደ ራሔል። ዓለም ክርስቶስ ዘወሀበ ለሞት። በእንቲአነ ረገዙከ በኪነ። ለንጹሕ ሥጋከ ከደኖ መሬት። እግዚአብሔር ዘሲና እግዚአብሔር በእንቲአነ ሰቀሉከ ዲበ ወደፈዩከ ውስተ ዝርኑብ። እግዚአ ኃያላን ክርስቶስ ወእግዚአ ኵሉ ፍጥረት አድለቅለቀት ምድር ወተከሥቱ እስመ መልአከ ሲኦል ፈርሀ ወደንገፀ ሞት። ተዘከር። መድኃኔ ዓለም ኖላዊ ዕቀበኒ ከመ ምንታዊን ለብእሲሆሙ ወለብእሲት ናዝዘኒ እግዚኦ በውዳሴከ። ባሕርዩ ለአብ መድኃኔ ዓለም አድኅነኒ እግዚኦ በዘዚአከ እምሕማመ ሥጋ ጽኑዕ ወሞት ዳግም። ምንተ ይእዜኑ ዜና ሞትከ ነጽር በዓይኑ መድኃኔ ዓለም ክርስቶስ። ባርኮ ወቀድሶ ለመልከ ጼዴቅ ካህኑ ዘላዕሌሁ መንፈሰከ ፈኑ። ዘሰወረ መድኃኔ ዓለም ክርስቶስ ዘእምቅድመ ዓለም ነበርከ አግብርቲከ ዘተሞክሑ ተሞኪሐከ በሞትከ ሙታነ አንሣእከ። ሃይማኖቱ ምስለ ቅዱሳን ይኩን። መድኃኔ ዓለም ክርስቶስ አድኅነነ እመ ከንቱ። ኢየሱስ ስብሐት ለከ ኢየሱስ ዘኢትሰዓር ንጉሥ። ስብሐት ለከ ኢየሱስ ቃለ አብ ቅዱስ። ስበኹ እባ። ስብከት ኣይኮነን። ተንሥእ። ሰማዕተ መጽአ ወተያነበ። ላዕሌየ ፈደዩኒ እኪተ ህየንተ ሠናይ። ተንሥእ። ላዕሌየ ሰማዕተ ዐመፃ ወዘኢያእምር ነበቦ። ላዕሌየ ፈደዩኒ እኪተ ህየንተ ሠናይ። ሰማዕተ ዐመፃ ወዘኢያእምር ነበቦ። ላዕሌየ ፈደዩኒ እኪተ ህየንተ ሠናይት። ዐመፃ ወዘኢያእምር ነበቦ። ላዕሌየ ፈደዩኒ እኪተ ህየንተ ሠናይት። ተንሥእ ፈደዩኒ እኪተ ህየንተ ሠናይት። ወአጥፍኡ ወንጌለ። ወመድኃኒነ ኢየሱስ ክርስቶስ። ቅዱስ ዘዜነወ ሉቃስ ቃለ ወ ወልደ እግዚአብሔር። ነስሑ፣ ነስሑ ወእመኑ እስመ ይእቲ ቀርበት መንግሥተ ሰማያት። ባርክ ወንጌለ ዘእምወንጌለ ሉቃስ ረድኡ ሐዋርያሁ ለእግዚእነ ወአምላክነ ወመድኃኒነ ኢየሱስ ክርስቶስ ንፈኑ ሱባኤ ወስግደተ እምድር እስከ አርያም ለዓለመ ዓለም አሜን። ወንጌል ሉቃስ ምዕራፍ 23 ካብ ፍቕዲ 1 ስጋብ 25። ሽዑ ኵላቶም እቶም ኣብኡ ተኣኪቦም ዝነበሩ ተንሲኦም ንኢየሱስ ናብ ጲላጦስ ወሰድዎ። ንሳቶም ከኣ ነዚ ንሕዝብና ከስሕቶም ንቄሳር ግብሪ ከይግብሩ ኸኣ ክኽልክሎም ባዕሉ ክርስቶስ ንጉሥ እየ ኢሉ እውን ክዛረቦም ከሎ ረኺብናዮ እናበሉ ክኸስዎ ጀመሩ። ጲላጦስ ከኣ ንስኻ ንጉሥ ኣይሁድ ዲኻ ኢሉ ሓተቶ። ንሱ ድማ ንስኻ እኳ ባዕልኻ ትብል ኣለኻ ኢሉ መለሰሉ። ጲላጦስ ድማ ንሊቃነ ካህናትን ነቶም ሕዝብን ኣብዚ ሰብኣይ እዚ ሓንቲ በደል እኳ ኣይረኸብኩን በሎም። ንሳቶም ግና ካብ ገሊላ ሒዙ ክሳብ ኣብዚ ኣብ ብዘላ ይሁዳ እናመሃረ ንሕዝቢ የበዓዕድ ኣሎ እናበሉ ኣዕገርገሩ። ጲላጦስ ከኣ ገሊላ ክብሉ ምስ ሰምዐ ገሊላዊ እንተኾይኑ ሓተተ። ካብ ግዝኣት ሄሮድስ ምዃኑ ምስ ፈለጠ ድማ ናብ ሄሮድስ ሰደዶ። ንሱ እውን በታ ቅነ እቲኣ ኣብ ኢየሩሳሌም ነበረ። ሄሮድስ ብዛዕባ ኢየሱስ ብዙሕ ነገር ሰሚዑ ስለ ዝነበረ ካብ ነዊሕ እዋን ሒዙ ክርእዮ ይደሊ ነበረ። ንሱ ዝገብሮ ተኣምራት እውን ክርኢ ይምነ ነበረ። እሞ ምስ ረኣዮ ኣዝዩ ተሓጐሰ። ብዙሕ ነገራት ከኣ ሓተቶ፣ ንሱ ግና ሓንቲ እኳ ኣይመለሰን። ሊቃነ ካህናትን መምህራን ሕግን ከኣ ደው ኢሎም ብብርቱዕ ይኸስዎ ነበሩ። ሄሮድስ ድማ ምስ ገላውኡ ኮይኑ ኣቃለሎን ኣላገጸሉን። ጽቡቕ ክዳን ክብሪ ኸዲኑን ኸኣ ናብ ጲላጦስ መሊሱ ሰደዶ። ጲላጦስ ንሄሮድስ ቀደም ጽልኢ ነይሮምሲ በታ መዓልቲ እቲኣ ተፋቐሩ። ጲላጦስ ግና ንሊቃነ ካህናትን ንሽማግለታትን ንሕዝብን ብሓባር ጸዊዑ ከምዚ በሎም፣ ነዚ ሰብ እዚ ሕዝቢ የስሕት ኣሎ ኢልኩም ናባይ ኣምጻእኩምዎ። እንሆ ኣብ ቅድሜኹም መርሚረዮስ በዚ እትኸስዎ ዘለኹም ነገር ኣብዚ ሰብ እዚ ሓንቲ በደል እኳ ኣይረኸብኩን። ሄሮድስ ከምኡ መሊሱ ናባና ሰደዶ። እንሆ እምበኣር ናብ ሞት ዘብጽሕ ነገር ሓንቲ እኳ ኣይገበረን። ስለዚ ገሪፈ ክፈትሖ እየ በሎም። ብበዓል ግና ሓደ እሱር ክፈትሓሎም ንቡር ነበረ። እቶም ሕዝቢ ድማ ኵሎም ነዚ ንየው በሎ፣ ንባርባን ደኣ ፍትሓልና እናበሉ ሓቢሮም ጨደሩ። በርባን ብምብዓድ ከተማን ብምቕታል ነፍስን ተኣሲሩ ዝነበረ እዩ። ጲላጦስ ድማ ንኢየሱስ ክፈትሖ ደልዩ ከም ብሓድሽ ተዛረቦም። ንሳቶም ግና ስቐሎ፣ ስቐሎ እናበሉ ጨደሩ። ጲላጦስ ከኣ ሳልሳይ ግዜ እንታይ ክፉእ ገበረ? ናብ ሞት ዘብጽሕ ምኽንያት ኣይረኸብኩሉን፣ ስለዚ ገሪፈ ክፈትሖ እየ በሎም። ንሳቶም ግን ኣዝዮም ዓው ኢሎም ክስቀል ኣጽኒዖም ለመንዎ። ቃሎም እውን ሰዓረ። ጲላጦስ ድማ ልማኖኦም ክፍጽመሎም ፈረደ። ነቲ ዝለመኑሉ ብምብዓድን ብምቕታልን ተኣሲሩ ዝነበረ በርባን ፈትሐሎም። ንኢየሱስ ግና ከም ድላዮም ክገብርዎ ኣሕሊፉ ሃቦ። ሓንቲ ቃል ካብ ኦሪት ወይ ነቢያት ካብ ትሓልፍ ሰማይን ምድርን ክሓልፍ ይቐልል በለ ጐይታ ንደቀ መዛሙርቱ። ንዜኑ ዘአምላክነ ኂሩተ ትሕትና ወየዋሃተ። ወአሐደሰ በእንተ አፍቅሮተ ሰብእ ዘሰቀሎ ለሰማይ ከመ ቀመር ዲበ ዕፅ ተሰቅለ ዘከለሎ ለሰማይ በከዋክብት አክሊለ ዘሦክ ተቀጸለ ይቀውሙ ቅድሜሁ ሰራዊተ መላእክት በፍርሃት ቅድመ ጲላጦስ ቆመ ዘይኴንን ሕያዋነ ወሙታነ። ከመ እቡዝ ተኰነነ እንዘ ይክል ከሊአ ኢከልአ ተዐገሠ ወድቀ ትሕትና ወየዋሃተ ዘተዐገሠ እንተ አፍቅሮተ ሰብእ ዘሰቀሎ ለሰማይ ከመ ቀመር ዲበ ዕፅ ተሰቅለ ዘከለሎ ለሰማይ በከዋክብት አክሊለ ዘሦክ ተቀጸለ። ሰራዊተ መላእክት በፍርሃት ቅድመ ጲላጦስ ቆመ ዘይኴንን ሕያዋነ ወሙታነ። ከመ እቡዝ ተኰነነ እንዘ ይክል ከሊአ ኢከልአ ተዐገሠ። ኵሎ በቅጽበት ዘአቀመ። ሃሌሉያ። መርሕብ በፍኖት ሞገሶሙ ለጻድቃን። ዝንቱ ውእቱ መስቀል ለአዳም ዘአግብኦ ውስተ ገነት። ወለፈያታዊ ቅጽበት። መድኃኒት ዕፀ ሕይወት ዝንቱ ውእቱ መስቀል። መስቀል። ለአዳም ዘአግብኦ። ውስተ ገነት። ወለፈያታዊ ሐረዮ በቅጽበት። መድኃኒት ዕፀ ዝንቱ ግበሩ፣ እቶም ንኣሽቲ ግበሩ። እቶም ንኣሽቲ ግበሩ። ውስተ ገነት ወለፈያታዊ ሐረዮ በቅጽበት። መድኃኒት ዕፀ ዝንቱ መስቀል መስቀል። መስቀል። ኩልኻትኩም ኣቦታት ጥራይ። መስቀል። ዝንቱ ውእቱ ዝንቱ ውእቱ ዝንቱ ውእቱ ዝንቱ ውእቱ መስቀል። ዝንቱ ውእቱ መስቀል። ዝንቱ ውእቱ መስቀል። ዝንቱ ውእቱ መስቀል። ዝንቱ መስቀል። ዝንቱ ውእቱ መስቀል። ዝንቱ ውእቱ መስቀል። ዝንቱ ውእቱ መስቀል መድኃኒተ ዕፀ ሕይወት፣ መድኃኒተ ዕፀ ሕይወት። ዝንቱ ውእቱ መስቀል፣ ዝንቱ ውእቱ መስቀል፣ ዝንቱ ውእቱ መስቀል፣ ዝንቱ ውእቱ መስቀል መድኃኒተ ዕፀ ሕይወት፣ መድኃኒተ ዕፀ ሕይወት። ዝንቱ ውእቱ መስቀል፣ ዝንቱ ውእቱ መስቀል፣ ዝንቱ ውእቱ መስቀል፣ ዝንቱ ውእቱ መስቀል። አዳም ወለፈያታዊ። አምላክነ። ስብሐት።